ଏନେ ଚାଉମିନ ଅର୍ଡର ହଉଛେ। ସାଉଣ୍ଡ ବନେଇ ଚାଲି। ଦେଖ, ହେଟା ଟୋକେନ୍ ଆଏ, ଟୋକେନ୍ ଖୋଲି ଧରିକରି ଓହ୍ଲବୁ ତେବେ ଯାଇକରି ଗେଟ୍ ଭିତରେ ରଖିଦେବେ। ଏଟା ଜାରତ କରି ଧରି ରବାର ମାନେ ଟୋକେନ୍ କେ ଯାଇକରି ଆର୍ ଦେବାରେ। ଏଟା କାଏ ଚାର ମିନାର ବୋଲେ ନେ କି କୁତୁବ ମିନାର? ଏଟା ହେଲା କୁତୁବ ମିନାର ଗେଟ୍ ଅଛି, ବର୍ତ୍ତମାନ ଦେଖିପାରୁଥିବେ। ଗେଟ୍ ମାନେ କେନ୍ତି ଅଛି। କୁତୁବ ମିନାର କି କୁତି ହେଲା ମିନାର ହେଲେ। ମସ୍ତ। ପୁରା ତୁମେ ଦେଖିଛେ। ଏ ବାତ ତୁମ ଦେଖିବା। जो कि भाई दिल्ली में तो बहुत गर्मी है भाई, दिक्कत है हमारा उड़ीसा वाला के बहुत दिक्कत है। ଏତ୍କି ସୁନ୍ଦର ଦେଖିଛେ ବୋ ମନ୍ଦିର, ଏତ୍କି ସୁନ୍ଦର ଦେଖିଛେ। କେବେ ନାଇଁ ହେଲା ଲୋକ ଆସିକରି ବକବା ଖାଇବାଟା। गर्मी नहीं है हमारा तरफ से, दिल्ली में तो बहुत गर्म है। କାଲି ପକନା ସାଙ୍ଗେ ଯେ ଘର ବାନ୍ଧଲା ଟାଇପର ଲାଗ୍ସି। ପୁରା ଯାଉଛି, ପୁରା ଯାଉଛି। ହଁ, ତ ଲାଗଲେ ଯାଇଛି, ପୁରା ଲାଗଲେ। ଏବେ ଚାଲୁଛେ କୁତୁବ ମିନାର। നന്ദഗോപാൽ മാരാർക്ക് വിലയിടാൻ. ବାସ୍, ସିନ୍ ତ ଏକ ନମ୍ବର ଅଛେ ଭାଇ, ଦେଖିପାରୁଥିବେ ବାସ୍ କେନ୍ତା ବଢ଼ିଆ ଅଛେ। ମନ୍ଦିର ମା ଦେଖିଛେ, ଏଟା କୋନ୍ ମନ୍ଦିର କୋନ୍ ଜାନେ। इसको बाद में देखेंगे। ବାକି ଗଛ ବାକି ଫେନ୍ସିଂ ଅଛି। ଏଟା ତ ପକନା କି ନେ? ଏଟା ପକନା ଚେ ମାନେ ଆସିବେ। ଏଟା ମଧ୍ୟପ୍ରଦେଶ ସ୍ଥାନ କାହା ତ ଦେଖିଛି। ହ୍ୟାଲୋ। ଏବାଟା ସା, ଏବାଟା ସା। ये लकड़ भी पुराने टाइम। କୁତୁବ ମିନାର ଭାଇ ମାନେ ଦେଖିରା। ମସ୍ତ। ଯା ପକନା ଅଛି ମାନେ ଦେଖ, କେନ୍ତା କରି କାଦୁଅ ମାଟି ସାଙ୍ଗେ ଫିଟିଂ କରଲା ଚେତ୍। ବାକି ଏଟା ନାଇଁ ପସଡ଼ବାର। ଏଟା ଜଏଣ୍ଟ ମାନେ ଭୟଙ୍କର ଅଛି ବେ ନେ। ସେଟା ମାଟି ଏଇଟା। ନେ? ମାଟି ଜଏଣ୍ଟ କରଲା ଅଛି, ଧରଲା ଅଛି ଏଇଟା ମାନେ। ଏଟା ପକନା ହେ କାଇ ନେ, ଭୟଙ୍କର ସେଟିଂ କରଲା ଅଛି। 76829। ବୁଡ଼ା ଦେ, ବଡ଼େଟା ଗୋଟେ। ବାକି ଭୟଙ୍କର ସିଷ୍ଟମ୍ ରେ ତେବେଲେ ଯେ ଜିନ୍ଦଗି। ଏଟା ମାନେ ପକନା ସାଙ୍ଗେ ରଥଲା ଅଛି, ଡ୍ରାଇଭର ନୁଆ। ଏଟା ଆମର ରାଜା ମାନେ ଦେବେ ନେ। ଏଟା ତ। ହଁ, ଏଟା ପକନା ଅଛି, ଏଟା ପକନା ଅଛି ସବୁ। ହେଇ? ଇଂରେଜ ମାନେ ଶାସନ କରବ। ଓଏ। ନାଇଁ, ଗାଡ଼ି ଭାଇ ପକନା ତ ମାଟି ସାଙ୍ଗେ ଭଙ୍ଗା ତେବାର ତେର କନ। ଆର୍ ମାଟି ମାଟି ଛେ ବଲବାର। ଆର୍ ପକନା ଟିକେ ଲାଟ କେନ୍ତା ଲାଗେ ତ କେ ନେ କିଛି ନାଇଁ। ହାତୀଟା ନାଇଁ। ଓ, ହାତୀ ନାଇଁ ବାକି। କେ ଭୟଙ୍କର ସାଇଜ୍। ଏଇ ଦେଖ, ଏଇଟା କେନ୍ତା ବିଟ୍ ବନା ଲାଗିছে। ହଁ, ଏଇ ଲାଗା ତ ଷ୍ଟାଇଲ୍ ରେଡି ଅଛି। ଏବେ ସିନା ମେସିନ୍ ଅଛି। ଏବେ ସିନା ମେସିନ୍ ତ, ଏବେ ତ ମେସିନ୍ ଅଛି, ଆଗେ କାଏ ଥିଲା? ଏଇଟା ମାନେ ଦେ, ଏଇଟା ନା ହେଲା କି ଏଇଟା ଏବେ ଜଏଣ୍ଟ କରଲାଟା, ବୁଝିଲିସ୍? ଏଇଟା ମାନେ ଲାଗିছে ମକନ। ବାକି ପକନା ଏନ୍ତି ସଜାଲେ ନା ମାର ଡୁମା ମାନେ ବହୁତ ମାନେ ଗୋଟେ ତାନ୍ଦେଲ ମଧ୍ୟପ୍ରଦେଶ ନେ। ଏନ୍ତି ପରା ଅଛି। ଭାଇମାନେ, ଏତ୍କି ରହ ବେ, ଆଗେ ଯାଇକରି ଆରି ଅଲଗାଟା ଦେଖାଇବୁ, ବେଶୀ ଲମ୍ବା ହେଇଗଲା ବେ। ଏବେ ଯିବାର ବ୍ୟବସ୍ଥା ଆମର। ବହୁତ ଆମିଛେ ଏବେ। ଟଟା ଆଇଛେ, ଟଟା ଆଇବେ, ଟଟା ଆଇବେ, ଟଟା ଆଇବେ। ଟଟା ଆଇବେ ନା? ବାବାରେ, ପକନା ମାନେ କେନ୍ତି ରସଲା ସେ, କେନ୍ତା ହାତୀ ମାନେ ରସଲା ସେ, କନ୍ ଜାନି। ସିରମିଟ। ନୁଡଲ ତେଲା ମାନେ ଅଛି। ଏବେ ଆମେ ବାହାରକୁ ଯାଉଛେ ଏବେ ଯେନ୍ତି କି।